ବୋଲ କାଲିଆ। ଶ୍ରୀ ହରି ବୋଲ। ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ପ୍ରଥମେ ମୀନ ପୁରାଣ, ଦ୍ୱିତୀୟ କୂର୍ମ ପୁରାଣ, ତୃତୀୟ ନୃସିଂହ ପୁରାଣ, ଚତୁର୍ଥ ବରାହ ପୁରାଣ, ପଞ୍ଚମେ ବାମନ ତାର, ଷଷ୍ଠରେ ପରଶୁରାମ, ସପ୍ତମେ ରାମ ରାମ, ଅଷ୍ଟମେ କୃଷ୍ଣ ଅବତାର, ନବମେ ବୌଦ୍ଧ ରୂପ, ବୌଦ୍ଧ ରୂପ, ଦଶମେ କଳ୍କୀ ଅବତାର ଯଥା। ହରି ତାରି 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 ଘା ତାରି ନାନା ତାରି ଘା ନାରି ତାରି ନାରି ନାନା। ତାରି ନାରି ତାରି ନାରି ନାନା। ତାରି ନାରି ତାରି ନାରି ନାରି ନା। ତାରି ନାରି ତାରି ନାରି ନାରି ନା। ତାରି ନାରି ନାରି ତାରି ନାରି ନା, ତାରି ନାରି ନାରି ନା। ତାରି ନାରି ତାରି ନାରି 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 ତାରି ନା ନା, ନାରି ନାରି ନା, ନାରି ନାରି ନା। ପ୍ରଭୁ ନୀଳ ଚକ୍ର ଗୁଡ଼େ ବାନା ନନ୍ଦର କାହ୍ନା। ଆଗୋ ସଭା ତଲ ଗଛ କବି ପଣ୍ଡିତ, ଅବର ବିଘ୍ନ ଜନ ସାଧୁ ସନ୍ତ। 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 ନାଟୁଆ ପାଟୁଆ ଗୁରୁ ଗୋବିନ୍ଦ। ଆଗ ନାଟୁଆ ପାଟୁଆ ଗୁରୁ ଗୋବିନ୍ଦ। ନାଟୁଆ ପାଟୁଆ ଗୁରୁ ଗୋବିନ୍ଦ, ହେ ଉପହାସ କ୍ଷମା ଦେବ। ଆପଣ ସାଗର ମୋଟ ଗିନି ରସିକ ଜନେ ସାଧୁ ଜନେ। ସାଧୁ ଜନେ। ହେଲେ ନ୍ୟାୟ ନ୍ୟାୟ ବୁଝିବ ସୁଜ୍ଞ ଜନେ। ଆହା ଜୟ ଜୟ ପ୍ରଭୁ ହେ ଦୀନ ବନ୍ଧୁ, କରୁଣା ସାଗର କରୁଣା ସିନ୍ଧୁ। ଆଗୋ କରୁଣା ସାଗର କରୁଣା ସିନ୍ଧୁ। କରୁଣା ସାଗର କରୁଣା କର। ଆଗୋ କରୁଣା ସାଗର କରୁଣା କର। ତୁମ ଠାରେ ଚାହୁଁଛି ତମ ଘର, ମୋ ଠାରେ ସୁଦୟା କର। ଆ ତୁମ ଆଜ୍ଞା ହେଲେ ପ୍ରକାଶ କରିବି। ଆଗୋ ତୁମ ଆଜ୍ଞା ହେଲେ ପ୍ରକାଶ କରିବି। ତୁମ ଗ୍ରନ୍ଥ ସମାଚାର ଦୀନବନ୍ଧୁ। ତୁମ ଗ୍ରନ୍ଥ ସମାଚାର। ଆହା ଜୟ ଜୟ ପ୍ରଭୁ ରାଧା ମାଧବ, ତୁମ କୃପାରେ ଅବଧାନ ହେବ। ତୁମ କୃପାରୁ ଅବଧାନ ହେବ। ଦଶ ଅବତାରେ ବନ୍ଧ ନାହିଁ। ଦଶ ଅବତାର ବନ୍ଧ ନାହିଁ। ବନି ପାରିବି ମୂର୍ଖ ମୁଗି, ଭକ୍ତି ମତେ ଜଣା ନାହିଁ। ଆଗୋ ସୁଦୟା ରଚିତ କଣ୍ଠରେ ବସିଣ। ଆଗୋ ସୁଦୟା ରଚିତ କଣ୍ଠରେ ବସିଣ। କଣ୍ଠେ ବସି ଦେବ କହି ନାରାୟଣ। କଣ୍ଠେ ବସି ଦେବ କହି। ହେଲେ ବାବୁ ଢୁଲିଆ, ଆଗୋ ପ୍ରଥମରେ ମୀନ ରୂପ ଗିଲ, ଶଙ୍ଖ ମାରିଣ ବେଦ ଉଦ୍ଧରିଲା। ଶଙ୍ଖ ମାରିଣ ବେଦ ଉଦ୍ଧରିଲା। ତୃତୀୟରେ କୂର୍ମ ରୂପକୁ ଧରି। ଆଗୋ ତୃତୀୟରେ କୂର୍ମ ରୂପକୁ ଧରି। ସିଂହିକା ସୁତକୁ ଛେଦନ କରି ତୃତୀୟ ବରାହ ରୂପ। ଇ ଦନ୍ତର ଅଗ୍ରତେ ପୃଥିବୀକି ଧଇଲ। ଆଗୋ ଦନ୍ତର ଅଗ୍ରତେ ପୃଥିବୀକେ ଧଇଲ। ନିଜେ ଘେଲ କ୍ରୋଧ ମତ, ନିଜେ ଘେଲ କ୍ରୋଧ ମତ, ଦୀନବନ୍ଧୁ। ଦୀନବନ୍ଧୁ। ନିଜେ ଘେଲ କ୍ରୋଧ ମତ, ନିଜେ ଘେଲ କ୍ରୋଧ ମତ, ଦୀନବନ୍ଧୁ। ହେଲେ ବାବୁ ଢୁଲିଆ। ହଁ। ଆଗୋ ଚତୁର୍ଥ ନୃସିଂହ ରୂପକୁ ଧରି ବୀର ହିରଣକୁ ନଖେ ବିଦାରି। ଆଗୋ ବୀର ହିରଣକୁ ନଖେ ବିଦାରି। ପଞ୍ଚମେ ବ୍ରାହ୍ମଣ ରୂପ ହୋଇଲ। ଆଗୋ ପଞ୍ଚମେ ବ୍ରାହ୍ମଣ ରୂପ ହୋଇଲ। ବଳିକି ଚାପିଲ ପାତାଳପୁରରେ। ଷଷ୍ଠ ହେଲ ପରଶୁରାମ। ଏକବିଂଶ ବାରେ ପୃଥିବୀକି ଧଇଲ। ଆଗୋ ଏକବିଂଶ ବାରେ ପୃଥିବୀକେ ଧଇଲ। ନିଜେ ହେଲ କ୍ରୋଧ ମତ ନାରାୟଣ। ଓହୋ। ନିଜେ ହେଲ କ୍ରୋଧ ମତ। ବାବୁ ଢୁଲିଆ, ଏବେ ଆସିଗଲା ଯେ ସପ୍ତମ ପଦଟା। ଏବେ ଆସିଗଲା ସପ୍ତମ ପଦ। ହେଲେ 7 ନମ୍ବରକେ ଯିମା। ହଁ, ହଁ। ହେଲେ ବାବୁ ଢୁଲିଆ, ସପ୍ତମେ ଶ୍ରୀରାମ ରୂପକୁ ଧରି ଶିବ ଧନୁ ଭାଙ୍ଗି ରାବଣ ମାରି। ଆଗୋ ଶିବ ଧନୁ ଧରି ରାବଣ ମାରି। ଅଷ୍ଟମେ କୃଷ୍ଣ ବଳରାମ ହେଲ। ଅଷ୍ଟମେ କୃଷ୍ଣ ବଳରାମ ହେଲ। ସଖେ ଶ୍ରୀନାଥୀ ମଥୁରା ଗଲ। ନବମେ ବୌଦ୍ଧ ରୂପ। ଆହେ କଲି ଯୁଗର ବିଜା କରିଅଛ ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ। ହେ। ହରି ଦାସୀ ବର ଦେଉଅଛ ଦୀନବନ୍ଧୁ ହେ। ହେଲେ ବାବୁ ଢୁଲିଆ, ଇଏ ତ ଦଶ ଅବତାର ବନ୍ଦନା ସରି ଯାଇଛେ। ଇଏ ତ ଦଶ ଅବତାର ବନ୍ଦନା ସରିଗଲା। ହେଲେ ଆଗକେ ଟିକେ ଗତି କର୍ମା। ହେଲେ ଆଗକେ ଟିକେ ଗତି କର୍ମା। ହେଲେ ଆଗକେ ଟିକେ ଗତି କର୍ମା କାଏ? ହେଇ ଯୋ। ହେଲେ ବାବୁ। ଇ ଘଲି ଝୁଲି ଆସେ ଗଉଡ଼ ପିଲା। ଗଉଡ଼ ପିଲା, ମୁଇଁ ଗଉଡ଼ ପିଲା। ପାନ ଗାବୁ ମାନେ ବଲ। ହଁ? ପାନ ଗାବୁ ମାନେ ଆଏଲ। ହଏ, ହଏ। ହଁ। ଏ ଗଲି ଝୁଲି ଆସେ ଗଉଡ଼ ପିଲା, ଗଉଡ଼ ପିଲା, ମୁଇଁ ଗଉଡ଼ ପିଲା। ହରି ରଛ, ରଛ ଲାଗେ। ବଦାଣ୍ଡ ସାରା ଉଡ଼ାଇ ଝୁଲା, ଉଡ଼ାଇ ଝୁଲା, ମୁଇଁ ନନ୍ଦ ଝୁଲା। ଇ ଗଲି ଝୁଲି ଆସେ ଗଉଡ଼ ପିଲା, ଗଉଡ଼ ପିଲା, ମୁଇଁ ଗଉଡ଼ ପିଲା। ରେ ଆଫରୁଜ। ଇ ବଦାଣ୍ଡ ସାରା ଉଡ଼ାଇ ଝୁଲା, ଉଡ଼ାଇ ଝୁଲା, ମୁଇଁ ନନ୍ଦ ଉଡ଼ାଇ ଝୁଲା। ଇ ବଦାଣ୍ଡ ସାରା ଉଡ଼ାଇ ଝୁଲା, ଉଡ଼ାଇ ଝୁଲା, ଉଡ଼ାଇ ଝୁଲା। ବାବୁ ଢୁଲିଆ। ଓ। ୟା କଟ ବନ୍ଧନ ନାଇଁ ଲାଗେ ମତେ ବଡ଼େ ଗୁଜୁରଛି ଆତୁରା। ମତେ ବଡ଼େ ଗୁଜୁରଛି ଆତୁରା। ମତେ ବଡ଼େ ଗୁଜୁରଛି ଆତୁରା। ସତରା ବେଲେ ସରଗ ରାଜା ସାଙ୍ଗେ ବାତ କରିଥିଲା ପିଲା। ଏ ସତେ ବାତ କରିଥିଲା ପିଲା। ଏ ସତେ ବାତ କରିଥିଲା ପିଲା। ଆକଟ ବନ୍ଧନ ନାଇଁ ଲାଗେ ମତେ ବଡ଼େ ଗୁଜୁରଛି ଆତୁରା। ଏ ସତେ ବଡ଼େ ଗୁଜୁରଛି ଆତୁରା। କାଚରା ବେଲେ ସରଗ ରାଜା ସାଙ୍ଗେ ବାତ କରିଥିଲା ପିଲା। ଏ ସତେ ବାତ କରିଥିଲା ପିଲା। ମହେନ୍ଦ୍ର ମୋରା। ମହେନ୍ଦ୍ର ମୋରା, ମହେନ୍ଦ୍ର ମୋରା। ହରି ଚୁରି ଆସେ ଗଉଡ଼। ଚୁରି, ଚୁରି। ଚୁରି, ଚୁରି। ହରି। ହେଲେ ବାବୁ ଢୁଲିଆ, ଗୁରୁ ବିନା ଯେ ପାଠ। ଗୁରୁ ବିନା ପାଠ, କଉଡ଼ି ବିନା ହାଟ। ଗୁରୁ ନ କଲେ ହେ ଅର୍ଜୁନ। କାହିଁ ପାଇବୁ ତତ୍ତ୍ୱଜ୍ଞାନ? ଗୁରୁ ବୋଲି କରି ଦ୍ୱିତୀୟ ଅକ୍ଷର। ସଂସାର ମଧ୍ୟରେ ସାର। ଆରେ ମୂଢ଼ ମନ ଭଜୁ କାହିଁ ପାଇଁ? ଗୁରୁ ପାଦରେ ଆଶ୍ରା କର। ହେଲେ ଗୁ ହେଲା ଯେ। ହେଲେ ଗୁ ହେଲା ଯେ ଅନ୍ଧାର। ରୁ ହେଲା ଯେ। ରୁ ହେଲା ଯେ ଉଜ୍ଜ୍ୱଳ। ଯିଏ ଅନ୍ଧାରକୁ ଉଜ୍ଜ୍ୱଳ କରେ। ତାହାକେ କୁହାଯାଏ ଗୁରୁ। ହେଲେ ତାହାକୁ କୁହାଯାଏ ଗୁରୁ। ଗୁରୁ। ହେଲେ ଗୁରୁ ବନ୍ଦନା ଟିକେ କର୍ମା। ହେଲେ ଗୁରୁ ବନ୍ଦନା ଟିକେ ଲାଗିଥିବା। ଲାଗିଥିବା। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଦ୍ୱିତୀୟରେ ବେଦ। ହଁ, ହଁ। ହେଲେ ଗୁରୁ ପରିଚୟ ଟିକେ ଦେମା। ଲାଗୁ। ହେଲେ ବାବୁ, ଆଗ ଗୁରୁ ବ୍ରହ୍ମା ଗୁରୁ ହେ ମହେଶ୍ୱର। ଇ ସୂଚନ ବଲିନ ଗୁରୁ ମହାରାଜ। ସୂଚନ ବଲିନ ଗୁରୁ ତୋହରା। ସୂଚନ ବଲିନ ଗୁରୁ ମହାରାଜ। ଆଗ ସୂଚନ ବଲି ଯେ ଗୁରୁ ତୋହରା। ସୂଚନ ବଲିନ ଗୁରୁ ମହର ରାନୀ ମୁଣ୍ଡା ଗ୍ରାମେ ଘର। ଆଗ ପୋଷ୍ଟ ନିମୁଡ଼ା ଥାନା ଖଡ଼ିଆର। ପୋଷ୍ଟ ନିମୁଡ଼ା ଥାନା ଖଡ଼ିଆର। ଆଗ ପୋଷ୍ଟ ନିମୁଡ଼ା ଥାନା ଖଡ଼ିଆର। ଆଗ ପୋଷ୍ଟ ନିମୁଡ଼ା ଥାନା ଖଡ଼ିଆର। ନୂଆପଡ଼ା ଜିଲ୍ଲା ତାଙ୍କର ଗୁରୁଙ୍କର। ଗୁରୁକୁ ମୋର ନମସ୍କାର। ଗୁରୁ ବନ୍ଦନା ସରି ଯାଇଛେ। ଏ ତ ଗୁରୁ ବନ୍ଦନା ସରିଗଲା। ହେଲେ ନିଜରଟା ଟିକେ ଦେମା। ହେଲେ ଗୁରୁଟା ଗଲା, ତାପରେ ନିଜରଟା ଆସିଗଲା ବାବା। ହେଲେ ନିଜରଟା ନାଇଁ ଦେଲେ କାଣା ହେସି ଯେ? ସବୁ ପଛେ ଲୁକାବୁ, ନିଜରଟା କେତେବେଲେ ବି ନାଇଁ ଲୁକାବୁ। ହେଲେ ଦେଶ ଯିବ, ବିଦେଶ ଯିବ। ହଁ। ନିଜର ଜାତି ଗୋତ୍ର କେବେ ନାଇଁ ଲୁକାବ। ଲୁକାବ। ହେଲେ ବାବୁ, ହଁ। ନିଜର ପରିଚୟ ଟିକେ ଦେଇଥିବ। ହଁ, ନିଜର ପରିଚୟ ଟିକେ ଲାଗିଥାଉ। ହେଲେ କାଲକେ ବି ଇ ଗାଁକେ ଆଇବ। ହଏ। ବୋଇଲେ ସେ ଅମକ ଗାଁର ଗୁଟେ ଜଣେ ଲୋକଟା ଆସିଥିଲା ରେ, ସେଦିନ ରାତି ଅଭିନୟ କରୁଥିଲା ବୋଲବେ। ହଏ, ଏଇଟା ସେ ଅମକା ପିଲା ବୋଲବେ। ହଁ, ହଁ। ହଏ, ହଏ, ହଏ। ଆଗୋ ଗୁରୁ ପରିଚୟ ଦେଲି ବୁଝାଇ, ଇ ଶିଷ୍ୟ ପରିଚୟ ଦେଉଛି କହି। ନିଜ ପରିଚୟ ଦେଉଛେ କହି। ନିଜ ପରିଚୟ ଦେଉଛି କହି। ଆଗୋ ନିଜ ପରିଚୟ ଦେଉଛେ କହି। ସୂର୍ଯ୍ୟମଣି ବୋଲି ନାମ ମୋହର। ଆଗୋ ସୂର୍ଯ୍ୟମଣି ବୋଲି ନାମ ତୋର। ସୂର୍ଯ୍ୟମଣି ବୋଲି ନାମ ମୋହର, ଜାମପଡ଼ା ଗ୍ରାମେ ଘର। ଆଗୋ ପୋଷ୍ଟ ଜାମଖୁଟା ମୋର ଥାନା ସିନ୍ଧେକେଲା। ପୋଷ୍ଟ ଜାମଖୁଟା ଗୋ ଥାନା ସିନ୍ଧେକେଲା। ଆଗୋ ପୋଷ୍ଟ ଜାମଖୁଟା ମୋର ଥାନା ସିନ୍ଧେକେଲା। ସ୍କୁଲ ଛୁଟି ହଉଛେ ନା କାଁ? ହଏ, ହଏ। ଆଗୋ ପୋଷ୍ଟ ଜାମଖୁଟା ମୋର ଥାନା ସିନ୍ଧେକେଲା। ଜିଲ୍ଲା ମୋର ବଲାଙ୍ଗୀର, ଜିଲ୍ଲା ମୋର ବଲାଙ୍ଗୀର, ସୁଜନର। ଜିଲ୍ଲା ମୋର ବଲାଙ୍ଗୀର, ଜିଲ୍ଲା ମୋର ବଲାଙ୍ଗୀର, ସୁଜନର। ହେଲେ ବାବୁ, ଏ ତ ନିଜର ବନ୍ଧନା ବି ସରି ଯାଇଛେ। ନିଜରଟା ବି ସରିଗଲା, ପରରଟା ବି ସରଲା। ହେଲେ ତମର ଛୋଟଟା ଟିକେ ଧରଲେ ଭଲ ହେତା। ଛୋଟଟା ଟିକେ ଧରିବା। ହଁ, ହଁ। ହେନ୍ତା ତ ଘର ଦୁଆର କେ ତ ଲିପା ପୁଛା ନାଇଁ କରୁଛନ୍ ଆପଣ। ହଏ। ହଁ, ହଁ। ଆରେ ନବରଙ୍ଗିଆ ନଟବର। ହାଇରେ ନବରଙ୍ଗିଆ ନଟବର। ଏମତା ଘନ କାଲିଆ। ଏମତା ବିରସି ଗାରେ ନବରଙ୍ଗିଆ ନଟବର। ଏମତା ଘନ କାଲିଆ ରେ ନବରଙ୍ଗିଆ ନଟବର। ଏମତା ଘନ କାଲିଆ ରେ ନବରଙ୍ଗିଆ ନଟବର। ଏ ବାବୁ ଢୁଲିଆ। ହଁ। ଇ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ଯଶୋଦା ବୋଲୁଛେ ମୋର୍ ପିଲା। ଇ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ଘିଡ଼ି ଘାଡ଼, ଘିଡ଼ି ଘାଡ଼, ଘିଡ଼ି ଘାଡ଼, ଖୁଲାସ। ହେଲେ ସେ କୃଷ୍ଣ କାଁ ବୋଲୁଛେ? କାଁ ବୋଲୁଛେ? ଏମି ତ ଗୋପୀ ରସିଆ, ଏମି ତ ରାଧା ରସିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ଏମି ତ ଘନ କାଲିଆ ରେ ନବରଙ୍ଗିଆ ନଟବର। ଯେତେବେଲେ ଦେବକୀ ଆରୁ ଯଶୋଦା ଘରେ ଯେନ୍ତା ଝଗଡ଼ା ଲାଗୁଛନ୍। ଲାଗୁଛନ୍। ଏନ୍ତି କାଣା ହେଇଛେ? କାଣା ହେଇଛେ? ହେଲେ ଦେବକୀ ବୋଲୁଛେ ଯେ, ହଁ। ଆରେ ଯଶୋଦା, ମୁଇଁ ତ 10 ମାସ 10 ଦିନ ଗର୍ଭେ ଧରି କରି ଇ ଛୁଆକେ ଜନ୍ମ କରିଛେଁ। ମୁଇଁ ଜନ୍ମ କରିଛେଁ। ହେଲେ ତୁଇ କେନ୍ତା କରି ମୋର୍ ଛୁଆ ବୋଲିକରି କହୁଛୁ ବୋଇଲି। ହଏ, ହଏ। ହେଲେ ଯଶୋଦା କାଁ ବୋଲିକରି କହୁଛନ୍? କାଁ ବୋଲୁଛନ୍? ଆରେ ଦେବକୀ। ହଁ। ତୁଇ ତ ତାକେ 10 ମାସ 10 ଦିନ ଗର୍ଭେ ଧରି କରି ଜନ୍ମ କଲୁ। ଜନ୍ମ ସିନା କଲୁ। ଜନ୍ମ ସିନା କଲୁ। ହଏ। ହେଲେ ମୁଇଁ ତ ଚାଟି ଏଡ଼େଟାକେ ହାତୀ ଏଡ଼େ କରିଛେଁ। ହଏ। ଇ ଜାଗା ପାଠ ପଢ଼େଇଛେଁ, ସାଠ ପଢ଼େଇଛେଁ, କେତେ ଜାଗା ଦେଖେଇଛେଁ। ହେଲେ ତୁଇ କେନ୍ତା କରି ମୋର୍ ପିଲା ବୋଲିକରି କହୁଛୁ ବୋଇଲି। ମୁଇଁ ଯେ ଛୁଆ ଦିନୁ ଛୋଟ ଦିନୁ ପୁଷିଛେଁ, ପାଲିଛେଁ ଆରୁ। ହଁ, ହଁ। ତୋର୍ ପିଲା କେନ୍ତା କରି ହେଲା, ମୋର୍ ପିଲା ନାଇଁ ହେଇକରି ବୋଲୁଛନ୍। ନାଇଁ ହେଇକରି ଯେତେବେଲେ ବୋଲୁଛନ୍। ହଁ। ହେଲେ ଯଶୋଦା ଆର୍ ଦେବକୀ କେନ୍ତା କରି ଝଗଡ଼ା ଲାଗୁଛନ୍? ଆଗୋ ଭକତି ଚିତ୍ତରେ ଦେବକୀ ବୋଲୁଛନ୍। କାଁ ହଉଛ ରେ? କେନୁ ମୋର ପିଲା? ଇ ଯଶୋଦା ବୋଲୁଛେ କଲା କେନୁ କାମ ଠାନୁ କେ ନେବା? ନେବା। ଇ ଭକତି ଚିତ୍ତରେ ଦେବକୀ ବୋଲୁଛେ କଲା କେନୁ ମୋର ପିଲା? ହଲୋ, ହୋ। ଇ ଯଶୋଦା ବୋଲୁଛେ କଲା କେନୁ କାମ ଠାନୁ କେ ନେବା? ଦଲ କା, ଦଲ କା, ଦଲ କା ନା ତନୁ ଭଟ। ହେଲେ ଏନ୍ତା କରି ଦୁଇ ଜଣ ଯେତେବେଲେ ଝଗଡ଼ା ଲାଗୁଛନ୍, ଯେତେବେଲେ ଘିଚା ଟନା ଚାଲିଛେ। ଦୁଇ ଜଣ ଘିଚା ଟନା ଚାଲିଛେ। ଦୁଇ ଜଣ ବୋଲେ ଦୁଇଟା ମାମା। ଦୁଇଟା ମାମା। ହଁ, ହଁ। ହେଲେ କିଏ କିଏ? କିଏ କିଏ? ଦେବକୀ ଏବଂ ଯଶୋଦା କରି। ଯେତେବେଲେ ଘିଚା ଟନା ଲାଗୁଛନ୍। ଇଟା ସେ ଦ୍ୱାରିକାପୁରରେ ଘିଚା ଟନା ଲାଗୁଛନ୍। ଲାଗୁଛନ୍ ପରେ। ହେଲେ ଇଆଡ଼କେ ଜଣେ ଧରିଛନ୍ ଯେ ଦେବକୀ। ହଁ। ଆର୍ ଇ ହାତକେ ଜଣେ ଧରିଛନ୍ ଯେ ଯଶୋଦା ମା। ଆଚ୍ଛା, ଆଚ୍ଛା। ହେଲେ ଦୁଇ ଜଣ ଯେତେବେଲେ ଘିଚା ଟନା, ଛୋଟ, ଛୋଟ। ହଁ। ପାରୁଟି। ହେଲେ ସେତ୍କି ଟାଇମ୍ ତି ନାରଦ ମୁନି ଆଇଲେ ଆର୍ କାଣା କରିଛନ୍? କାଁ ବୋଲିଛନ୍? ସେମାନେ କେନ୍ତା କରିଛନ୍? କେନ୍ତା କଲେ? ଏ ସେ ତ କଲି ମୁନିଆ, ସେ ତ କଲି ମୁନିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ହେଲେ ବାବୁ ଢୁଲିଆ, ଏକଲା ଆର୍ ଭେକଲା। ଏକଲା ଆର୍ ଭେକଲା। ଏକ ହୋଇ ମନେ ପଶିବ ନାହିଁ। ଏକ ହୋଇ ମନେ ପଶିବ ନାହିଁ, ଏକ ମଣିଷର ଗମନ ନାହିଁ। ଯଦି ଜଣେ ଲୋକ ଜଙ୍ଗଲକେ ଗଲୁ। ଜଣେ ଲୋକ ଜଙ୍ଗଲକେ ଗଲୁ, ବାଘ ଖାଇଦେଲେ ଗଲା କି ସାପ ଚାବିଦେଲେ ବି ଗଲା। ଯଦି ଦୁଇ ଜଣ ଯାଇଛୁ ବୋଇଲେ କେନ୍ତା କରବ? ଦୁଇ ଜଣ ଯାଇଛୁ ବୋଇଲେ ଜଣେ ମରିଗଲେ ଜଣେ ଘରକେ କହି ହେଲେ ଆସବା। କହି ହେଲେ ଆଇବେ। ଏ ବୁଆ। ହଁ, ହଁ। ଯ ଆନି ଯ ବୋଲବା। ହେଲେ ବାବୁ। ହଁ। ଆଜି ଯେନ୍ ଗଲା ରାତି ସପନଟେ ଦେଖିଲି। ଗଲା ରାତି? ହଁ, ହଁ। ହଁ। ସେ ସପନ ଦେଖିଲା ବେଲେ ତ ମୋର ମନଟା ପୁରା ମୋଟେ ଠିକ୍ ନାଇଁ ଲାଗବା ବୋ। ୱାଇ ଦିନ ବେଲିଆ ବି ତୁଇ ସପନୁଛୁ। ଦିନ ବେଲିଆ ସପନବାର କଥା ନାଇଁ କହବା। ହଁ। ହେଲେ ଇ ରାତ ବେଲା ସପନି ଥିଲି। ଓ, ଏଛେନ୍ ଯେନ୍ ଉନ୍ଲି ଥିଲୁ ଯେ। ହଁ, ହଁ। ହଁ। ତ ସେ ସପନ ଦେଖିଲା ବେଲେ ମତେ ମୋଟେ ଠିକ୍ ନାଇଁ ଲାଗବା ବୋ। ୱା, କେନ୍ତା ମତେ ଲାଗୁଛେ? କେନ୍ତା, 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 କେନ୍ତା ଗୁଟେ ଲାଗି ଯାଉଛେ। କେନ୍ତା, କେନ୍ତା ବୋଇଲେ? ବୋଇଲେ ଛାତି ଯେ ଧକ୍ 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 କରୁଛେ। ପିତା ପିତା ଲାଗୁଛେ। ଆର୍ ମୋର୍ ଗୋଡ଼ ହାତ ମାନେ ବସି ଗଲା ଏନ୍ତା ଲାଗୁଛେ। ଗୋଡ଼ ହାତ ବସୁଛେ। ଆର୍ ମୋର୍ ଆଁଖ କାନ୍ ପୁରା ଝିଲମିଲାଲା ଏନ୍ତା ଲାଗୁଛେ ବୋ। ହେ ପ୍ରଭୁ, ହେ ହରିରାମ। ମକେ ତ ମୋର୍ ଆଁଖ ନା ସିଦିଲିଆ ହେଲା ଏନ୍ତା। ପ୍ରେମାନନ୍ଦ ଜଗନ୍ନାଥ। ହଏ। ଏ କ୍ୟା ହୁଆ? ତତେ କାଁ ହେଲା ଯେ? ଓ ନୋ। ହଏ ବୋ। ମୋର୍ ଆଁଖ ନା ତ ସିଦିଲିଆ ହେଲା ଏନ୍ତା ଲାଗୁଛେ। ଚୁପା। କାଁ ହେଲା ଯେ? ଆଁଖି ମାନେ ସିତିଲିଆ ଅଛି କରି ଥ ତ। କାନ୍ତା ସେ ହେସି ବୋ? ଯିବା ସିନା ସିତିଲିଆ ଅଛି, ଯିବା। ହେନ୍ତା ନାଇଁ ବୋ। ହେଲେ କେନ୍ତା ସେ ମୋର୍ ଆଁଖ ଝିଲମିଲଉଛେ? ତତେ ଏଟା ଗୁଟେ କଥା ହଉଛେ। ମତେ କାଁ କଥା ହଉଛେ? ତତେ ବେମାର ହେଲାନ, ବେମାର। ମତେ କାଁ ବେମାର ହେଲା ଯେ? ତତେ ଟିବି ବେମାର ହଉଛେ। ମତେ କାଁ ଯେ ଟିବି ବେମାର ହେତା, ତତେ ହଉନି ଯେ? ଛାତି ଧକ୍ ଧକଉଛେ। ହଁ, ପୁରା ଛାତି ଧକ୍ ଧକଉଛେ। ଧକ୍ ଧକଉଛେ, ତତେ ଟିବି ବେମାର ହେଇଛେ। ହଁ। ତତେ ଟିବି ବେମାର ହେଲାନ। ହଁ। ଆରେ ତୋର ତାଲ ବାଲା କେ ବି ବେମାର ହେଇଛେ। ହେତାକେ କାଁ ବେମାର ହଉଛେ? ତତେ ଟିବି ବେମାର ହେଇଛେ ବୋଇଲେ ଇତାକେ ରିମୋଟ ବେମାର ହେଇଛେ, ରିମୋଟ ବେମାର। ରିମୋଟ ବେମାର ହେଇଛେ ଯେ ହେତାକେ କେନ୍ତା ଲାଗୁଛେ? ଚାର୍ଜ ଉତରି ଗଲାନ, ସରି ଗଲାନ। ମୁଡ କା କାଜୁଛେ। ହଏ, ହଏ। ଇତାକେ ତ ଦେଖଲା ବେଲେ ମତେ ମୋର୍ ଠିକ୍ ନି ଲାଗବା ବୋ। ଯେ ତୁମର ମାଇକେ କାଁ ବୋଲିକରି ସପନିଲ? କାଁ ବୋଲିକରି ସପନିଲି? ହଏ, ହଏ। ହେଲେ କହେବାର ପଡ଼ବା ବଲ। ହେଟା ଟିକେ କହ ତ, ମୁଇଁ ରେକର୍ଡିଂ କରମି। ହେନ୍ତା। ଆଗୋ ମନର କଥା କାକେ କହେମି? ଓ ନୋ! ଆଗୋ ମନର କଥା କାକେ କହେମି? ଆମର ମନ ଗୁଛେ ରେ ଘାଟି। ମତେ ମନ ଗୁଛେ ରେ ଘାଟି। ରସବତୀ ମାରିଦେଲା ମତେ ପଟି। ଇଟା ଦେଇ କରି ରସବତୀ ମାରି ଦେଇଛେ ରେ ପଟି। ମାଇ ଗୋ। ଇ ରସବତୀ କାଁ? ହଏ, ହଏ। ହ୍ୟାଲୋ ଡାର୍ଲିଂ। ଆରେ ଟିଆ ଦେଇ କରି ହେ ରସବତୀ ମାରିଦେଲା ମତେ ପଟି। ହ୍ୟାଲୋ। ଇଟା ଦେଇ କରି ହେ ରସବତୀ ମାରିଦେଲା ମତେ ପଟି।